ܦܣܘܩܐ ܬܪܝܢܐ، ܙܘܥܐ ܘܚܝܠܐ، حركة والقوة. ܓܘ ܟܠ ܦܢܝܬܐ ܕܚܕܪܘܢܘܟ ܐܝܬ ܚܝܠܐ ܡܥܒܕܐ، ܘܐܢܬ ܒܟܬܒܐ ܐܓܪܬܐ ܘܣܬܬܪܘܟ ܢܕܝܦܘܬܐ ܘܐܢܬ ܛܘܠܝܬܘܟ ܥܠ ܐܪܥܐ. ܚܝܐ ܓܘ ܒܝܢ ܣܒܥܬܘܟ ܩܢܝܐ ܥܕܪܢܘܟ ܡܢ ܕܒܩܬܐ ܕܩܢܝܐ ܘܡܥܕܪܐ ܢܕܝܦܘܬܐ ܥܠ ܫܚܠܬܐ ܒܕܝܘܬܐ ܪܫܐ ܕܩܢܝܐ ܒܣܘܪܗܒܐ ܡܙܝܥܐ ܕܒܝܐ ܩܢܝܐ ܬܚܒܐ ܣܘܪܗܒܐ ܘܟܬܒܬܘܟ ܠܐܬܘܬܐ. ܡܢ ܟܠ ܕܘܟܢ̈ܐ ܕܚܕܪ̈ܘܢܐ ܐܝܬ ܚܝܠܐ ܡܥܒܕ ܐܠܗ ܕܝܗ. ܕܐܢ ܟܬܒܬ ܚܕ رسالة ܘܟܬܒܬ ܚܕ ܕܪܣܐ، ܫܘܩܐ، ورقة، ܢܕܝܦܘܬܐ، جاذبية ܕܐܪܥܐ ܣܬܬܪܘܟ ܫܪܚ ܠܗ. ܕܒܩܬܐ ܕܩܠܡܐ ܠܘܟ ܚܝܟܬܐ ܒܝܢ ܐܝܕܬܘܟ، ܕܒܩܬܐ ܕܩܠܡܘܟ ܘجاذبية ܫܘܩܐ ܡܨܬ ܕܒܩܬ ܩܠܡܐ ܘܪܫܐ ܕܩܠܡܐ ܡܨܬ ܟܬܒܬ ܒܝܗ. ܟܡܐ ܕܗܘܬ سريع ܡܨܬ ܐܬܘܬܐ ܒܣ سريع ܟܬܒܬ ܠܗ ܣܘܪܗܒܐ. ܐܝܬܠܢ ܚܫܚܬܐ ܚܕܬܐ، ܓܘ ܕܗܘ ܦܣܘܩܐ ܬܪܝ ܒܫܩܠܚ ܠܗܢ ܘܬܪܝ ܕܪܫܐ. ܐܝܬܠܢ ܫܘܦܐ، موقع، ܙܘܥܐ، حركة، ܒܝܬ ܬܟܠܬܐ، مناط الاستناد، ܙܘܥܐ ܦܚܡܝܐ، حركة نسبية، ܚܝܠܐ، سرعة، ܚܝܟܐ، يعني الاحتكاك، ܣܪܗܒܬܐ، يعني تسارع، ܢܝܘܬܘܢ، ܗܪ ܢܝܘܬܘܢ وحدة ܝܠܗ، ܟܝܠܐ ܝܠܗ، ܟܝܠܐ، يعني وزن. ܡܕܥܢܘܬܐ ܡܣܪܗܒܬܐ. ܐܝܬܠܢ ܚܕ معلومة سريعة يعني. ܒܠܓܐ ܚܫܘܠܘܟ ܐܢܬ ܒܣܚܒܐ ܥܠ، ܒܠܓܐ ܚܫܘܠܘܟ ܐܢܬ ܒܣܚܒܐ ܥܠ ܓܠܝܕܐ، ܟܕ ܐܢܬ ܒܣܚܒܐ ܥܠܗ، ܐܠܐ ܓܠܝܕܐ ܠܐ ܥܕܪܢ ܪܒܐ ܥܠ ܣܚܒܐ، ܐܢ ܠܐ ܗܘܐ طبقة ܡܢ ܡܝܐ ܥܠܗ. ܡܥܒܕ ܗܘܐ ܫܚܝܢܐ ܚܘܪܣܐ ܓܘ ܨܘܠܐ، ܣܚܒܐ ܡܬܪܨܬܐ طبقة ܡܢ ܡܝܐ ܒܪܫ ܓܠܝܕܐ. ܡܒܨܪ ܐܗܐ ܡܝܐ ܡܢ ܚܝܟܐ ܒܝܢ ܨܘܠܐ ܘܓܠܝܕܐ، ܘܡܦܫܛ ܣܚܒܐ ܥܠ ܡܙܠܐ ܕܬܠܓܐ. ܡܘܕܝ ܒܐܡܪܐ؟ ܚܫܒܬ ܐܢܬ ܥܕܢܐ ܕܗܘܬ ܒܓܒܛܐ ܒܫ ܬܠܓܐ، ܫܒܩܐ ܕܡܨܬ ܓܒܛܬ، ܐܝܐ ܠܐ ܝܠܗ ܗܕܟ. ܕܐܟܝ ܡܨܬ ܒܘܫ ܪܒܐ ܙܝܥܬ ܠܗܘ ܣܚܒܐ ܕܓܒܛܬ ܒܫ ܬܠܓܐ، ܐܠܐ ܗܘܝ ܚܕܟܡܐ ܡܝܐ. ܒܐܡܪܐ ܕܐܟܝ ܐܢܝ ܒܓܒܛܐ ܒܫ ܬܠܓܐ ܒܝܢ ܨܘܠܐ ܘܬܠܓܐ، ܒܪܝܐ ܚܕ احتكاك، ܒܫܚܢܐ ܝܠܗ ܐܢ ܡܝܐ، ܒܫܪܐ ܝܠܗ ܐܢ ܡܝܐ، ܒܐܫܝܢܐ ܚܕ طبقة ܕܡܝܐ ܒܫ ܕܗܘ ܬܠܓܐ ܘܡܨܝܬ ܣܚܒܐ، ܓܒܛܐ. ܐܝܬܠܢ ܦܬܐ 257، ܚܕ ܚܪܬܐ ܡܘܕܥܢܘܬܐ. ܟܠܢ ܐܝܐ ܐܝܡܐ ܣܘܣܬܐ ܚܙܝܚ ܠܗ ܓܘ ܒܝܬܐ، ܢܘܣܩܐ ܒܓܘܕܐ، ܬܪܥܢܐ، ܡܪܐ ܡܨܘܣܬܐ ܡܣܬܘܢܝܬܐ ܥܠ ܟܪܣܐ ܕܪܓܠܐ، ܟܪܣܐ ܘܪܓܠܐ، ܝܥܢܝ كاسة ܘܐܩܠܬܐ، ܥܕܪܥܠܗ ܚܝܟܐ، ܐܝܬܠܗ ܚܕܟܡܐ ܡܣܝܬ̈ܐ، ܟܪܣܐ ܘܐܝܕܬ̈ܐ ܘܐܩܠܬܐ، ܐܢܝ ܡܣܬܘܢܝܬ̈ܐ ܙܥܘܪ̈ܐ، ܡܨܘܣܝܬ̈ܐ، ܕܐܢܝ ܡܨܘܣܝܬ̈ܐ، ܥܠ ܣܠܩܬܐ ܕܫܕܚܐ ܐܦ ܙܓܘܚܝܬܐ ܫܘܩܝ ܡܥܕܪܥܠܗ ܕܐܣܩܐ. حتى ܒܓܡܕܐ ܙܝܘܢ ܕܐܟܝ ܝܢܐ ܪܓܠܐ ܕܝܗ، ܐܩܠܐ ܕܝܗ ܕܐܟܝ ܝܢܐ. ܐܝܐ قوة احتكاك. ܥܕܪܝ ܥܠ ܚܝܟܐ. ܐܟܐ شارع ܝܠܗ، ܪܕܝܬܐ ܪܕܝܐ. ܐܡܪܐ ܣܢܝܩܐ ܝܘܬ 5.1 ܪܦܦܐ ܠܩܝܡ، ܗܒܟܐ ܨܘܒܐ ܩܢܝ ܣܢܩܐ ܥܕܢܐ ܝܪܝܟܐ، ܡܟܠܝܬܐ ܕܪܕܝܬܐ، ܡܦܠܚܬܐ، ܡܘܕܝ ܐܡܪܐ ܐܟܐ؟ ܐܟܐ ܐܡܪܐ ܩܠܝܠ ܚܝܟܐ ܡܢ ܣܘܪܗܒܐ ܕܪܕܝܬܐ ܒܥܕܢܐ ܡܦܠܚܬܐ ܕܡܦܩܕܢ̈ܐ، ܝܥܢܝ مكابح، ܥܕܢܐ ܕܒܥܝܬ ܦܟܪܬ، ܒܥܝܬ ܟܠܬ، ܕܒܩܬ stop. ܣܢܝܩܐ ܝܘܬ 5.1 ܪܦܦܐ، ܝܥܢܝ ܚܕ ܥܕܢܐ. ܘܐܢܬ ܒܘܫ ܪܒܐ ܣܢܝܩܐ ܡܢ ܗܕܟ، ܗܠ ܥܕܢܐ ܬܚܡܢܬ، ܗܠ ܥܕܢܐ ܟܠܬ، ܗܠ ܥܕܢܐ ܕܒܩܬ stop. ܐܝܓܗ ܐܟܐ ܡܦܠܘܚܐ ܠܘܟ ܚܕ جدول، ܟܡܐ ܣܥܬ̈ܐ، ܟܡܐ ܩܛܝܢ̈ܐ، ܟܡܐ ܡܬܚܐ، ܝܥܢܝ ܗܡܙܘܡܐ ܝܠܗ ܒܣ ܡܘ؟ ܒܣܘܪܗܒܐ، سرعة احتكاك. ܐܙܠܚ ܦܬܐ 258. 258. ܒܨܢ، ܬܚܒܬܐ ܕܨܘܒ̈ܐ، ܝܥܢܝ تحديد الاتجاهات. ܢܝܫܐ ܕܚܘܦܛܐ، هدف النشاط، ܐܝܡܢ ܡܗܕܬ ܦܪܨܘܦܐ ܡܛܝܬܐ ܠܫܘܦܐ، ܐܡܪܬ ܠܗ ܐܝܡܢ ܦܬܐ ܠܝܡܝܢܐ ܐܘ ܣܡܠܐ. ܐܝܟܐ ܕܪܚܫ ܟܕ ܬܚܒܬܐ ܕܨܘܒܐ ܝܠܗ ܐܘܪܚܐ ܫܡܥܬܐ ܕܙܘܥܐ ܘܫܘܦܐ. ܥܕܢܐ ܬܚܒܬܐ ܕܨܘܒܐ ܡܚܙܘܝܐ ܠܘܟ ܐܘܪܚܐ ܕܡܘܕܝ ܝܠܗ؟ ܙܘܥܐ ܘܫܘܦܐ. ܡܨܬ ܡܗܕܬ ܫܒܒܘܟ ܚܕܬܐ ܠܫܘܩܐ ܐܘ ܠܡܕܪܫܬܐ ܩܪܝܒܬܐ. ܓܘ ܐܗܐ ܚܘܦܛܐ ܬܚܒܬܐ ܕܨܘܒܐ ܟܬܝܒܘܬܢܐܝܬ ܡܛܝܬܐ ܠܫܘܦܐ ܩܡ ܓܒܬܐ ܓܘ ܡܕܪܫܬܘܟ. ܐܡܪܐ ܐܢ ܫܒܒܘܟ ܚܕܬܐ ܝܬܝ، ܐܡܪܬ ܠܗ ܗܠ ܐܝܟܐ ܫܘܩܐ، ܓܘ مدرسة ܩܘܪܒܐ، ܡܚܙܬ ܠܗ ܐܘܪܚܬܐ، ܐܘܪܚܐ ܕܐܟܝ ܡܚܙܬ ܠܗ ܬܚܒܬܐ ܕܨܘܒܐ؟ ܠܘ ܝܡܝܢܐ، ܠܘ ܟܦܐ، ܐܡܪܚ ܠܗ ܝܡܝܢܐ، ܠܘ ܣܡܠܐ، ܠܘ عدل. ܐܝܐ ܡܘܕܝ ܐܡܪܚ ܠܗ؟ ܬܚܒܬܐ ܕܨܘܒܐ. ܐܝܬܠܢ ܣܢܝܩܐ ܚܕܟܡܐ ܡܢܕܝܢ̈ܐ، ورقة ܘܩܢܝ ܕرصاص. ܐܬܝ ܠܘܟ ܡܕܪܣܘܟ، ܓܒܬ ܚܕ ܫܘܦܐ ܘܪܣܡܬ ܓܘ ورقة، ܡܚܙܬ ܠܗ، ܝܥܢܝ ܒܐܢܝ ܨܘܒܐ ܕܚܫܐ، ܠܝܡܝܢܐ ܠܘ ܣܡܠܐ ܐܙܠܬ ܠܨܦ ܕܝܘܟ، ܣܕܪܐ ܕܝܘܟ، ܠܘ ܒܝܬ ܐܝܩܪܐ، ܠܘ ܚܕ ܕܘܟܬܐ ܕܫܬܝܬܐ ܕܡܝܐ، ܠܘ ܓܣܪܐ ܒܝܬܘܟ، ܡܚܙܬ ܠܗ ܐܘܪܚܐ ܕܐܟܝ ܝܠܗ، ܐܙܠܬ ܠܝܡܝܢܐ ܠܘ ܣܡܠܐ ܠܘ عدل. ܐܝܐ ܐܡܪܝ ܠܗ ܬܚܒܬܐ ܕܨܘܒܐ. ܡܐܟ ܕܐܟܝ ܐܝܐ ܠܘܦܬܐ ܕܝܘܕܐ ܡܚܙܘܝܐ ܕܐܟܝ ܐܙܠܝ، ܡܐܝܟܐ ܐܙܠܝ، ܡܐܝܟܐ ܝܬܝ. ܝܠܘܦ ܙܘܥܐ. ܙܘܥܐ، ܦܬܐ 260. ܫܚܠܦܬܐ ܕܫܘܦܢ̈ܐ. ܝܥܢܝ ܡܘܕܝ؟ ܙܘܥܐ ܝܥܢܝ حركة ܐܡܪܢ، تغيير أماكن، ܫܚܠܦܬܐ ܕܫܘܦܢ̈ܐ. ܕܐܟܝ ܡܗܕܬ ܦܪܨܘܦܐ ܫܘܦܐ ܕܐܝܬܘܬܘܟ، ܐܪܐ ܗܘܬ ܒܬܪܐ، ܡܟܬܒܐ ܐܘ ܬܚܘܬ ܫܪܓܐ، ܐܪܐ ܝܗܘܬ ܥܠ ܪܚܩܝܘܬܐ 2 ܡܬܪ̈ܐ، ܣܡܠܐ ܕܪܦܐ ܒܝܬ ܐܪܟܐ. ܟܠ ܡܢ ܐܢܝ ܫܘܐܠ̈ܐ ܫܡܥ ܫܘܦܐ ܬܚܒܬܐ ܐܘ ܕܘܟܬܐ. ܐܕܝ ܐܡܪܐ، ܐܟܐ ܐܡܪܐ ܡܚܙܬ ܚܕ شخص ܫܘܦܐ ܕܐܝܬܘܬܘܟ، ܝܥܢܝ ܐܝܟܐ ܝܠܗ ܒܝܬܘܟ. ܐܪܐ ܝܘܬ ܒܬܪ ܡܟܬܒܐ، ܝܥܢܝ ܒܬܪ مكتب، ܠܘ ܬܚܘܬ عمود، ܠܘ ܐܝܬ مسافة ܒܝܢܘܟ ܠܬܡܐ 2 ܡܬܪ̈ܐ، ܗܕܟܐ. ܐܝ ܡܘܕܝ ܝܠܗ؟ ܐܡܪܝ ܠܗ ܕܘܟܬܐ. ܡܝܕܥܬܐ ܕܘܟܬܐ ܡܘܕܝ ܝܠܗ؟ تعريف ܕܝܗ، ܡܝܕܥܬܐ ܕܝܗ، ܫܘܡܗܐ ܫܘܦܐ ܡܬܘܚܒܐ. ܫܘܡܗܐ ܫܘܦܐ ܡܬܘܚܒܐ، ܝܥܢܝ ܝܕܥܬ وصف ܚܕ مكان محدد. ܐܡܪܝ ܠܗ ܕܘܟܬܐ. ܡܐܝܟܐ ܝܕܥܬ ܡܚܙܬ ܠܗ ܐܝ ܕܘܟܬܘܟ؟ ܒܬ ܡܘܕܝ ܡܥܕܪܝ ܠܘܟ؟ ܨܘܒܐ ܥܕܪܝ ܠܘܟ، ܠܘ ܐܕܝܐ ܐܬܝ ܐܡܪܬ ܩܐ ܚܒܪܘܟ ܗܝ ܟܣܠܢ ܓܘ ܒܝܬܢ. ܕܐܟܝ ܡܚܙܬ ܠܗ ܒܝܬܘܟ؟ ܒܐܡܪܬ ܠܗ ܚܘܫ ܠܝܡܝܢܐ، ܐܙܠܬ عدل عدل، ܐܙܠܬ ܟܦܐ، ܐܝܬ ܬܡܐ ܚܕ عمود، ܚܕ ܫܪܓܐ، ܪܢܓܐ ܫܥܘܬܐ، ܬܡܐ ܒܝܬܢ ܝܠܗ. ܗܕܟܐ ܐܝ ܐܡܪܝ ܠܗ ܡܚܙܝܬܐ ܕܫܘܦܐ ܠܘ ܕܘܟܬܘܟ، ܒܣ ܕܐܟܝ ܐܝ ܕܘܟܬܐ؟ ܬܘܚܒܬܐ ܝܠܗ. ܐܝܡܢ ܬܒܥ ܠܗ ܚܒܪܘܟ ܨܘܒܘܟ ܟܐ ܙܝܥ ܗܘܐ، ܙܝܥ ܗܘܐ، ܝܥܢܝ ܡܘܕܝ ܝܠܗ ܥܒܕܐ؟ ܝܥܢܝ ܚܪܘܟܐ ܗܘܐ. ܡܘܕܝ ܝܠܗ حركة؟ ܙܘܥܐ ܡܘ ܝܠܗ؟ ܝܠܗ ܟܠ ܫܘܚܠܦܐ ܓܘ ܫܘܦܐ ܐܘ ܕܘܟܬܐ. ܝܠܗ ܚܕ ܫܘܚܠܦܐ ܓܘ ܫܘܦܐ ܐܘ ܕܘܟܬܐ. ܝܥܢܝ ܥܕܢܐ ܚܒܪܘܟ ܡܓܘܓ ܠܗ، ܐܝ ܓܘܓܬܐ، ܐܝ حركة، ܝܠܗ ܫܘܚܠܦܐ ܫܘܦܐ ܐܘ ܕܘܟܬܐ. ܫܘܪܐ ܠܗ ܚܒܪܘܟ ܡܢ ܫܘܦܐ ܬܚܒܐ، ܙܘܥ ܠܗ ܨܘܒ ܫܘܦܐ ܐܚܪܢܐ. ܝܥܢܝ ܡܢ ܚܕ ܫܘܦܐ ܚܫ ܠܗ ܫܘܦܐ ܐܚܪܢܐ. ܬܒܥ ܠܗ ܫܚܠܦܬܐ ܕܘܟܬܐ ܗܠ ܡܛܐ ܠܗ ܫܘܦܐ ܐܚܪܝܐ. ܦܝܫ ܠܗ ܓܘܒܝܐ، ܝܥܢܝ ܗܪ ܦܝܫ ܠܗ بحركة ܗܠ ܥܕܢܐ ܡܛܐ ܠܗ ܘܟܠܐ ܠܗ، ܚܙܐ ܠܗ ܫܘܦܐ ܕܝܗ، ܐܡܪܝ ܠܗ ܕܘܟܬܐ. ܝܠܗ ܫܘܦܐ ܡܬܚܒܐ، ܐܢ ܚܪܟ ܠܗ ܙܘܥܐ ܐܡܪܝ ܠܗ ܫܘܚܠܦܐ ܓܘ ܕܘܟܬܐ. ܕܐܟܝ ܝܕܥܬ ܪܗܛܐ ܝܠܗ ܓܘ ܐܝܟܢܝܘܬܐ ܕܙܘܥܐ، ܝܥܢܝ ܐܢܝ متسابقين ܡܐܝܟܐ ܝܕܥܬ ܕܝܢܐ ܝܘܢܐ ܫܚܠܘܦܐ ܙܘܥܝܗܝ؟ ܫܘܚܠܦܐ ܓܘ ܫܘܦܐ ܘܕܘܟܬܐ، ܘܠܐ ܫܚܠܘܦܐ ܕܘܟܬܐ ܕܝܗ ܠܐ ܝܠܗ ܗܪ ܐܝ ܕܘܟܬܐ، ܒܝܕܥܚ ܪܗܛܐ ܗܘܠܗ ܐܝܟܢܝܘܬܐ ܕܙܘܥܐ. ܙܘܥܐ ܦܚܡܝܐ. ܝܥܢܝ ܡܘܕܝ؟ حركة نسبية. ܡܘܕܝ ܝܠܗ حركة نسبية؟ ܚܙܝ ܚܕܪ̈ܘܢܘܟ. ܐܪ ܐܢܬ ܒܙܝܥܐ ܝܘܬ؟ ܒܠܟܐ ܐܡܪܬ ܠܐ. ܟܕ ܐܢܬ ܠܐ ܪܚܫܐ ܒܫܘܚܠܦܐ ܓܘ ܫܘܦܘܟ. ܐܢܬ ܒܗܐ ܐܡܪܚ ܡܘܕܝ؟ ܐܬܝ ܘܬܝܒܐ. ܕܟܝܪܬ ܗܕܟܐ ܗܕܟܐ ܚܪܘܟܬ؟ ܐܡܪܬ ܠܐ. ܠܐ ܝܘܢ ܚܪܘܟܐ. ܗܘܠܝ ܗܪ ܒܫܘܦܝ. ܐܬܝ ܒܗܘܐ ܝܘܬ ܦܘܢܥܝܐ ܥܠ ܫܘܐܠܐ. ܐܬܝ ܗܠܐ جواب السؤال. ܚܪܘܟܬ؟ ܠܐ. ܗܘܠܝ ܬܝܒܐ. ܐܣܝܪܐ ܝܢܐ ܒܙܘܥܐ ܕܥܪܛܠ ܡܢܕܝܢ̈ܐ ܚܕܪ̈ܘܢܘܟ. ܚܝܪܬ ܚܕܪ̈ܘܢܘܟ ܙܐ ܡܢܕܝܢ̈ܐ ܥܕܪܘܢܘܟ ܥܠ ܓܫܬܐ ܕܙܘܥܐ ܗܘܐ ܒܝܬ ܬܟܠܬܐ. ܐܝ ܒܝܬ ܬܟܠܬܐ ܡܘܕܝ ܝܠܗ؟ منطقة استناد. ܝܥܢܝ ܐܬܝ ܒܐܡܪܬ ܗܘܠܝ ܬܝܒܐ. ܡܢܕܝܢ̈ܐ ܚܕܪ̈ܘܢܘܟ ܚܪܘܟܐ ܝܢܐ؟ ܠܐ. ܝܕܥܬ ܐܪܥܐ ܟܪܚܐ ܚܕܪ ܣܪܢܐ ܘܚܕܪ ܫܡܫܐ. ܒܐܡܪܐ ܐܦ ܐܚܢܝ ܝܕܥܚ ܐܢܐ ܗܘܠܝ ܒܫܘܦܝ. ܠܐ ܪܓܫܐ ܟܘ حركة. ܡܢܕܝܢ̈ܐ ܒܐܬܝ ܘܓܘܝ ܡܢܕܝܢ̈ܐ ܟܠܗ ܠܐ ܚܪܘܟܐ. ܐܡܪܬ ܠܐ. ܐܡܪܝ ܠܗ ܒܝܬ ܬܟܠܬܐ. ܒܣ ܝܕܥܬ ܐܪܥܐ ܚܕܪܐ ܚܕܪ ܣܪܢܐ ܕܝܗ، ܒܪܐ ܝܘܡܐ ܠܝܠܐ، ܚܕܪ ܫܡܫܐ ܙܐ ܒܪܐ ܐܢܝ ܐܪܒܥܐ ܐܩܡ̈ܐ. ܐܢ ܐܬܝ ܝܘܬ ܓܘ ܙܘܥܐ. ܐܦ ܐܢ ܗܘܬ ܬܝܒܐ ܓܘ ܫܘܦܘܟ، ܐܠܐ ܠܐ ܪܓܫܬ ܒܐܗܐ ܙܘܥܐ. ܝܥܢܝ حتى ܐܢ ܕܝܬ ܐܬܝ ܒܫܘܦܘܟ ܒܣ ܠܐ ܪܓܫܬ ܒحركة. ܐܠܐ ܐܢܝ ܪܓܫ ܒܝܗ. ܦܩܘܕܐ ܐܬܝܪܝܐ. رائد فضاء ܪܓܫ ܒܗܘ حركة. ܐܬܝ ܒܐܡܪܬ ܗܘܠܝ ܦܠܢ ܕܘܟܬܐ، رائد فضاء، ܦܩܘܕܐ ܐܬܝܪܝܐ ܒܐܡܪ ܡܕܪܣܘܟ ܠܐ ܝܠܗ ܬܡܐ. ܒܐܡܪ ܡܘܨܦܬ ܠܗ ܚܕ ܕܘܟܬܐ ܘܐܘܐ ܚܕ ܕܘܟܬܐ ܐܚܪܬܐ ܬܡܐ. ܕܝܠܗ ܐܘܐ ܪܚܘܩܐ ܡܢ ܐܪܥܐ، ܪܚܩܐ ܡܢ ܐܪܥܐ، ܚܙܝ ܠܗ ܐܪܥܐ ܚܪܘܟܐ. ܒܕܘܠܗ ܨܘܒܐ ܕܝܗ. ܐܡܐ ܐܡܪܝ ܠܗ، ܐܡܪܝ ܠܗ ܙܘܥܐ ܦܚܡܝܐ. ܙܘܥܐ ܦܚܡܝܐ. ܡܘ ܙܘܥܐ؟ ܫܡܗܐ، ܙܘܥܐ ܦܚܡܝܐ ܡܘ ܝܠܗ؟ ܫܡܗܐ ܒܢܝܢܐ ܥܠ ܒܝܬ ܬܟܠܬܐ ܬܘܚܒܐ ܩܪܐ ܙܘܥܐ ܦܚܡܝܐ. ܐܝܡܢ ܕܝܬܒܬ ܥܠ ܫܘܦܘܟ ܠܐ ܗܘܬ ܢܙܝܥܐ ܒܘܬ ܩܘܒܐ ܕܨܕܪܘܟ، ܐܠܐ ܗܘܐ ܙܘܥܐ ܒܣܘܪܗܒܐ ܪܒܐ ܒܘܬ ܦܩܘܕܐ ܐܬܝܪܐ. ܗܕܝܐ ܐܬܝ ܓܘ ܨܦܐ، ܨܦܘܟ ܠܐ ܝܘܬ ܪܓܫܐ ܒܚܪܘܟܐ. ܐܝܢܐ ܐܢܝ ܦܩܘܕܐ ܐܬܝܪܝܐ ܚܙܝ ܠܘܟ ܚܪܘܟܐ، حركة ܒܣܘܪܗܒܐ ܪܒܐ. ܕܐܟܐ ܐܢܐ ܝܠܘܦ ܡܘܕܝ ܥܒܕܐ؟ ܬܝܒܐ ܕܪܟܬܐ ܒܛܪܝܐ. ܗܕܝܐ ܐܚܢܝ ܕܐ ܐܬܘܚ ܓܘ ܪܕܝܬܐ ܠܘ ܐܢܐ ܝܠܘܦ ܬܝܒܐ ܕܪܟܬܐ ܗܘܢܐ ܛܪܝܐ سريع. ܡܘܕܝ ܚܙܝ؟ ܒܚܙܝܐ ܝܢܐ ܐܢܐ ܒܬܘܢ̈ܐ ܚܪܘܟܐ. حتى ܐܚܢܝ ܕܐ ܐܬܘܚ ܓܘ ܪܕܝܬܐ مرات ܓܫܩܚ ܦܢܓܪܐ ܕܛܢܒܠ ܕܪܕܝܬܐ ܒܚܙܚ ܥܝܢܐ ܕܒܬܘܢ̈ܐ ܝܢܐ ܕܝܪܐ ܠܒܬܪܐ. ܐܚܢܝ ܠܐ ܝܘܚ ܚܪܘܟܐ، ܐܢܝ ܝܢܐ ܚܪܘܟܐ، ܐܚܢܝ ثابت ܝܘܚ. ܬܡܐ ܣܘܪܗܒܐ ܕܝܢ ܪܒܐ ܝܠܗ ܘܐܝܬܠܢ حسب ܡܘ ܐܡܪܢ، ܡܘ ܬܟܠܐ، ܐܡܪܢ ܬܟܠܐ ܠܡܘ؟ ܒܝܬ ܬܟܠܬܐ ܕܝܢ. ܐܟ ܐܝܬܠܢ ܩܕܝܡܐ، ܡܘܕܝ ܝܠܗ؟ قبل ܡܐ ܕܐܟ ܩܕܝܡܐ ܚܙ ܡܘ ܐܚܪܢܐ ܐܝܬܠܢ، ܡܢܕܝ ܫܪܚܢ ܠܢ مختصر ܓܘ ܩܕܝܡܐ ܝܠܗ. قبل ܗܕܟ ܚܙ ܣܘܪܗܒܐ ܐܡܪܢ حركة، حركة ܣܢܝܩܬܐ ܝܠܗ ܠسرعة، ܣܘܪܗܒܐ. ܣܘܪܗܒܐ ܡܘܕܝ ܝܠܗ؟ ܝܠܗ ܚܕ ܡܢ ܐܘܪܚܐ ܫܡܗܬܐ ܕܙܘܥܐ ܚܕ ܓܘܫܡܐ. ܣܘܪܗܒܐ ܝܠܗ ܚܕ ܐܘܪܚܐ ܡܚܙܐ ܠܢ ܫܘܦܐ ܕܚܕ ܓܘܫܡܐ. ܗܕܝܐ ܐܬܝ ܒܐܡܪܬ ܐܢܐ ܡܛܢ ܒسيارة ܠܘ ܕܪܟܐ 5 دقيقة ܠمدرسة. ܐܝܢܐ ܚܕ ܐܚܪܢܐ ܝܠܘܦ ܒܐܡܪ ܐܢ ܗܘܢ ܒسفينة فضاء ܐܦ ܐܢܐ ܡܛܢ 5 دقيقة ܠمدرسة. ܐܟܐ ܝܠܗ ܝܕܥܝܐ إنه سفينة فضاء ܡܪܟܒܐ ܐܬܝܪܝܐ، ܡܪܟܒܐ ܐܬܝܪܝܐ ܝܥܢܝ سفينة فضاء، ܝܠܗ ܪܒܐ سريع، لأنه ܡܢ ܗܕܟ ܡܛܝܐ ܠܘܟ ܒ5 دقيقة. ܝܥܢܝ ܐܘ ܒܝܬ ܕܝܝ ܐܝܟܐ ܝܠܗ؟ ܪܒܐ ܪܚܩܐ ܡܢ مدرسة. ܡܢ ܗܕܟ ܐܡܝܪܗ ܡܪܟܒܐ ܐܬܝܪܝܐ ܡܡܛܐ ܠܝ 5 دقيقة. ܐܝ ܟܠܗ ܡܐ ܐܡܪܝ ܠܗ؟ ܐܡܪܝ ܠܗ ܣܘܪܗܒܐ. ܝܠܗ ܚܕ ܡܢ ܐܘܪܚܐ ܫܡܥܬܐ ܕܙܘܥܐ ܚܕ ܕܓܘܫܡܐ. ܐܟܐ ܐܝܬܠܢ ܚܕܟܡܐ ܐܢܫ̈ܐ، ܚܕܟܡܐ ܝܠܘܦ̈ܐ ܒܥܝ ܨܚܝ. ܫܚܠܦܝ ܫܘܦܐ، ܕܐܟܝ ܫܚܠܦܝ ܫܘܦܐ؟ ܡܢ بداية ܗܠ نهاية ܗܘܢ ܫܚܠܘܦܐ ܫܘܦܐ. ܫܚܠܘܦܐ ܫܘܦܐ، ܝܥܢܝ ܒܪܝܒܝܬ ܟܠܬܐ ܕܝܗ ܗܘܢ ܫܚܠܘܦܐ. ܟܠ ܚܕ ܪܦܦܐ، ܟܠ ܚܕ ܪܦܦܐ ܒܝܕܝ 1 ܡܬܪܐ. ܐܢ ܗܘܝ ܬܠܬܐ ܪܦܦ̈ܐ ܝܥܢܝ 3 ܡܬܪ̈ܐ. ܐܝܬܠܢ ܦܬܐ 263. ܒܐܝܡܢ ܡܢܕܝ ܫܪܚ ܠܢ ܬܢܝܬܐ. ܐܙܠܚ ܕܪܫܐ ܬܪܝ. ܡܐ ܝܠܗ ܡܥܒܕܢܘܝܬܐ ܕܚܝܠܐ ܓܘ ܓܘܫܡܐ؟ ما بعد. ܡܘܕܝ ܝܢܐ؟ ܐܝܬܠܢ ܙܘܓܐ ܕܚܝܠܐ ܡܘܠܚܡܐ ܥܠ ܓܘܫܡܐ. ܢܝܫܐ ܕܐܘܐ ܚܘܦܛܐ ܡܘ ܝܠܗ؟ ܐܝܡܢ ܙܥܦܬ ܕܪܟܬܐ ܐܘ ܡܪܟܒܬܐ ܓܘ ܫܘܩܐ، ܚܫܒܬ ܕܝܠܗ ܒܙܝܥܐ، ܐܠܐ ܡܢܗ ܕܓܕܫ ܐܢ ܓܕܫ ܠܗ ܬܪܝ ܦܪ̈ܨܘܦܐ ܡܪܟܒܐ ܓܘ ܬܪܝ ܨܘܒ̈ܐ ܡܫܚܠܦ̈ܐ، ܡܐ ܓܕܫ ܐܢ ܓܪܫ ܠܗ ܓܘ ܨܘܒܝܬ̈ܐ؟ ܓܘ ܐܗܐ ܚܘܦܛܐ ܒܬ ܚܛܛܬ ܒܘܨܝܐ ܘܫܪܪܬ ܘܝܠܝܦܬ ܕܐܟܝ ܥܒܕ ܓܪܫܐ ܓܘ ܬܪܝ ܨܘܒ̈ܐ ܫܚܠܦ̈ܐ ܡܙܝܥܬܐ ܕܪܕܝܬܐ ܛܐܠܬܐ. ܡܘܕܝ ܒܐܡܪܐ؟ ܐܝܬܠܢ ܙܘܓܐ، ܝܥܢܝ أزواج، ܚܝܠܐ ܡܘܠܚܡܐ ܥܠ ܓܘܫܡܐ، قوة مطابقة على الأجسام. ܕܝ ܐܬܝ ܗܘܠܟ ܓܘ ܫܘܩܐ ܒܙܝܦܐ ܥܪܒܢܐ ܠܐ ܓܘ mall، ܩܕ ܚܙܝܐ ܝܠܗ ܒܚܫܐ ܚܕ ܨܘܒܐ. ܐܢ ܚܕ ܡܢܘܟܘܢ ܙܝܦ ܡܘܒܠܐ ܘܐܚܪܢܐ ܬܪܝ ܡܘܒܠܐ ܐܚܪܢܐ، ܝܥܢܝ ܬܪܘܬܘܟܘܢ ܚܕ ܡܘ اتجاه، ܚܕ ܡܘ اتجاه، ܡܘܒܪܐ ܒܝܐ ܥܪܒܢܐ، ܒܝܐ ܕܪܟܬܐ، ܠܐ ܫܘܦܐ ܕܝܗ، ܠܐ ܫܚܠܦ ܫܘܦܐ ܕܝܗ. ܬܪܘܬܘܟܘܢ ܚܕ ܓܒܐ، ܚܙܘܬܘܢ ܐܝ ܕܪܟܬܐ ܒܣܘܪܗܒܐ ܚܫܐ. ܐܝܬܠܢ ܡܠܘܐܐ، ܡܚܙܝܬܐ ܢܛܪܢܬܐ، ܡܚܙܝܬܐ ܢܛܪܢܬܐ، ܝܥܢܝ نظارة واقية ܡܬܬܘܢ ܠܥܝܢܘܟܘܢ. ܪܕܝܬܐ ܛܐܠܬܐ، ܬܪܝ ܬܠܬܐ ܛܢܒܠ̈ܐ ألعاب. ܬܪܝ ܓܕ̈ܐ ܝܪ̈ܝܟܐ ܟܠ ܡܢܝܗܝ 1 ܡܬܪܐ، ܬܪܝ ܓܕ̈ܐ ܝܪ̈ܝܟܐ ܟܠ ܚܕ ܡܢܝܗܝ 1 ܡܬܪܐ. ܬܪܝ ܡܣܥܝܬ̈ܐ ܙܡܪ̈ܓܝܐ ܙܝ، ܬܪܝ ܘܡܣܛܪܬܐ. ܐܟܐ ܝܠܘܦܐ ܡܬܬ ܐܝ ܪܕܝܬܐ، ܟܠ ܚܕ ܓܪܫ ܠܗ ܚܕ ܨܘܒܐ، ܐܝܐ ܡܘ ܨܘܒܐ، ܐܝܐ ܡܘ ܨܘܒܐ. ܐܝ ܪܕܝܬܐ ܦܝܫܐ ܫܘܦܐ، ܠܐ ܐܬܝܐ ܚܪܘܟܐ. ܐܢ ܒܣ ܐܘ ܨܘܒܐ ܐܬܐ ܓܪܫܐ، ܐܙܠ ܠܩܕܡܐ. ܐܢ ܐܘ ܨܘܒܐ ܓܪܫܝ ܠܗ، ܐܙܠ ܠܒܬܪܐ. ܝܠܘܦ ܚܝܠܐ ܕܓܪܫܐ ܘܙܥܦܐ. ܚܝܠܐ ܕܓܪܫܐ ܘܙܥܦܐ، ܝܥܢܝ قوة شد والدفع. ܒܐܡܪܐ، ܟܠ ܝܘܡ ܓܘ ܚܝܘܬܘܟ ܐܝܬ ܓܗܐ ܓܪܫܐ ܙܥܦܐ. ܦܬܚܬ ܬܪܥܐ، ܗܕ ܓܪܫܐ ܝܠܗ، ܟܡܬ ܬܪܥܐ، ܙܥܦܐ ܝܠܗ. ܪܕܝܬܐ ܠܩܕܡܐ ܐܙܠܐ ܠܙܥܦܐ. ܐܢ ܙܥܦܬ ܠܗ ܠܒܬܪܐ، ܕܪܐ ܠܒܬܪܐ، ܐܝܐ ܙܥܦܬܐ ܐܡܪܝ ܠܗ. حتى ܙܥܦܬܐ ܕܩܢܝܐ ܫܘܪܩܐ ܐܝܬܠܢ. ܓܪܫܐ، ܓܪܫܬ ܚܕ ܡܢܕܝ، ܚܕܝܐ ܫܟܠܐ. ܐܝ ܒܪܬܐ، ܓܪܫܐ، سهم، ܓܪܫܐ ܠܗ ܓܘ ܩܫܬܐ، ܘܪܦܐ ܠܗ ܩܐ زائد، ܚܕ ܒܣܘܪܗܒܐ. ܗܝ ܟܠܗ ܡܘܕܝ ܣܢܝܩܐ؟ ܣܢܝܩܐ ܕقوة، ܚܝܠܐ. ܡܕܝ ܝܠܗ ܚܝܠܐ. ܟܠ ܓܗܐ ܙܥܦܬ ܐܘ ܓܘ ܕܝܗ ܓܘܫܡܐ ܐܘ ܓܪܫܬ ܠܗ، ܡܘܕܝ ܣܢܝܩܐ؟ ܚܝܠܐ. ܘܟܠ ܓܗܐ ܙܥܦܬ ܓܘ ܓܘܫܡܐ ܐܘ ܓܪܫܬ ܠܗ، ܡܘܚ ܡܦܠܘܚܐ؟ ܡܦܠܘܚܐ ܚܝܠܐ. ܚܝܠܐ ܡܘ ܝܠܗ؟ ܡܝܕܥܬܐ ܕܚܝܠܐ، ܚܝܠܐ ܙܥܦܬܐ ܐܘ ܓܪܫܐ. ܙܥܦܐ ܐܘ ܓܪܫܐ. ܚܝܠܐ ܡܫܢܐ ܬܘܩܦܐ. ܡܘܕܝ ܡܫܢܐ؟ ناقل طاقة. ܐܝܡܢ ܡܪܦܬ ܓܘܬܐ ܡܙܝܥܐ ܚܝܠܐ ܘܩܒܪܝܬܘܟ. ܡܘܕܝ ܥܒܕܐ؟ ܐܡܪܐ ܥܕܢ ܪܦܬ ܓܘܬܐ ܙܝܥܬ ܡܘܕܝ؟ عضلات ܐܩܠܘܟ. ܕܪܬ ܙܥܦܬ ܡܘ؟ ܚܝܠܐ ܓܘ ܗܘܐ. حتى ܥܕܢܐ ܕܟܬܒܐ، ܡܘܕܝ ܥܩܒܪ̈ܝܬܐ ܡܦܠܚܬ؟ ܕܐܝܕܘܟ ܩܕ ܡܬܬ ܠܗ ܒܪܫ ܪܚܠܐ. ܐܢܐ ܡܘ ܐܡܪܚ ܠܗ؟ ܚܝܠܐ. حتى ܐܝܬܠܢ ܚܝܠܐ ܡܓܢܛܝܣܝܐ، ܫܪܚ ܗܘܐ ܠܢ ܓܘ ܕܪܫܐ ܥܒܝܪܐ ܡܓܢܛܝܣܐ ܡܘ ܐܝܬܠܗ، ܐܝܬܠܗ ܚܝܠܐ، ܓܘ ܓܠܐ ܡܓܢܛܝܣܝܐ. ܚܝܠܐ ܡܓܢܛܝܣܝܐ ܓܪܫ ܬܪܥܐ ܡܓܕܠܢܬܐ، ܬܪܥܐ ܕثلاجة. ܟܠܗ ܡܘܕܝ ܣܢܝܩܐ؟ ܚܝܠܐ. ܐܝܬܠܢ ܫܘܪܝܐ ܕܙܘܥܐ. ܫܘܪܝܐ ܕܙܘܥܐ، بدء الحركة، ܕܐܟܝ ܒܕܐ حركة. ܒܠܟܐ ܕܗܘܝ ܣܓܝ ܡܢܕܝܢ̈ܐ ܚܕܪ̈ܘܢܘܟ ܣܬܝܬܐ ܐܘ ܠܐ ܡܙܝܥܢ̈ܐ. ܟܬܒܐ ܥܠ ܛܘܠܝܬܐ ܠܐ ܝܠܗ ܡܙܝܥܢܐ. ܗܕܟ ܨܘܪܬܐ ܬܠܝܬܐ ܥܠ ܓܘܬܐ ܦܝܫܐ ܓܘܫܡܐ ܫܠܝܐ ܓܘ ܫܘܦܐ، ܐܠܐ ܫܒܝܩ ܠܗ ܚܝܠܐ ܡܫܪܐ ܒܙܘܥܐ. ܡܘܕܝ ܐܡܪܐ؟ ܟܠ ܚܕ ܡܢܕܝ تقريبياً ثابت ܝܠܗ. ܕܝ ܪܚܠܐ ثابت ܝܠܗ. ܟܬܒܐ ܒܪܫ ܪܚܠܐ ثابت ܝܠܗ. ܫܟܠܐ ܕܝܢ ܬܠܝܐ ܒܓܘܕܐ ثابت ܝܠܗ. ܐܢܐ ܠܐ ܡܙܝܥܢ̈ܐ، ܐܠܐ ܒܪܐ ܚܕ ܚܝܠܐ ܩܕ ܐܢܐ ܡܫܪܝ ܒܙܘܥܐ. ܐܝܡܢ ܕܗܘܐ ܓܘܫܡܐ ܡܙܝܥܐ ܟܕ ܐܢܬ ܝܕܥܬ ܚܝܠܐ ܩܡ ܙܝܥ ܠܗ. ܬܐ ܓܘܫܡܐ ܡܫ ܡܙܝܥܢܐ، ܐܢܬ ܝܕܥ ܠܘܟ ܚܝܠܐ ܩܡ ܙܝܥ ܠܗ. ܡܘܕܝ ܝܠܗ ܬܟܠܬܐ ܕܚܝܠܐ؟ ܬܟܠ ܡܥܒܕܢܘܬܐ ܚܝܠܐ ܓܘ ܓܘܫܡܐ ܥܠ ܟܬܠܐ ܕܗܘܐ ܕܓܘܫܡܐ. ܠܡܘܕܝ ܟܠܝܐ ܚܝܠܐ ܕܓܘܫܡܐ؟ ܥܠ ܟܬܠܐ ܕܗܘܐ ܕܓܘܫܡܐ. ܟܡܐ ܝܠܗ ܟܬܠܐ ܕܗܘ ܓܘܫܡܐ؟ ܗܕܟ ܡܥܒܕ ܥܠ ܕܝܗ ܚܝܠܐ. ܫܘ ܐܬ ܒܙܥܦܐ ܒܚܝܠܐ ܝܬܐ ܪܕܝܬܐ، ܛܐܠܬܐ ܡܪܟܘܬܐ ܡܠܝܬܐ ܒܟܬܒ̈ܐ. ܫܘ ܐܬ ܙܝܦܐ ܚܕ ܥܪܒܢܐ ܡܠܝܬܐ ܒܟܬܒ̈ܐ. ܕܡܐ ܟܠ ܕܙܥܦܬܐ ܗܘܝܐ ܪܕܝܬܐ ܛܐܠܬܐ ܒܘܫ ܣܘܪܗܒܬܐ ܪܒܐ ܡܢ ܡܪܟܒܐ، ܟܕ ܟܬܠܐ ܕܪܕܝܬܐ ܛܐܠܬܐ ܒܘܫ ܩܠܝܠܐ ܡܢ ܟܬܠܐ ܕܡܪܟܒܬܐ. ܐܟܐ ܡܘܕܝ ܐܡܪܐ؟ ܐܟܐ ܡܘܕܝ ܐܡܪܐ؟ ܝܕܥܬ إنه سيارة لعبة ܡܠܝܬܐ ܒܟܬܒ̈ܐ، ܕܐܢ ܟܠܝܐ ܡܢ ܙܝܦܬܐ، ܒܘܫ ܝܠܗ ܣܢܝܩܬܐ ܪܒܐ ܡܢ لعبة، ܥܪܒܢܐ ܕلعبة. ܬܡܐ ܐܡܝܪܗ ܟܠܝܬܐ ܠܡܘܕܝ؟ ܓܘܫܡܐ ܬܥܒܕ ܥܠ ܡܘܕܝ؟ ܟܬܠܐ. ܒܘܫ ܓܘܪܐ ܝܠܗ ܡܢ ܗܕܟ. ܒܘܫ ܪܒܐ ܡܢ ܕܥܒܕܬܐ ܓܘ ܓܘܫܡܐ ܒܘܫ ܓܘܪܐ ܕܟܬܠܐ. ܟܬܠܐ ܓܘܪܐ ܒܘܫ ܡܢ ܕܥܒܕܬܐ ܥܠ ܕܝܗ ܚܝܠܐ ܡܢ ܗܘܝܐ ܙܥܘܪܐ. ܐܕܝܐ ܐܝܬܠܢ ܠܐܟܐ. ܐܝܡܢ ܡܫܪܐ ܓܘܫܡܐ ܙܘܥܐ، ܟܕ ܐܝܡܢ ܓܘ ܙܘܥܐ ܗܠ ܡܟܠܝܬܐ، ܗܪ ܐܢ ܚܕ ܡܢܕܝ ܗܘܐ ܒܚܪܘܟܐ، ܠܐ ܡܟܠܚ ܠܗ، ܗܪ ܗܘܐ ܚܪܘܟܐ. ܦܝܫܐ ܓܘ ܚܕܟܡܐ ܓܗ̈ܐ ܡܥܝܪܢܘܬܐ ܡܒܘܥܐ ܕܚܝܠܐ ܡܟܠܝܬܐ، ܕܐܟܝ ܓܫ ܐܝܡܢ ܠܩܛ ܢܛܪܢܐ ܕܢܘܦܐ ܓܘܬܐ ܒܣܪܗܒܐ. ܓܘ ܐܝܟܢܝܘܬܐ ܐܚܪܢܐ، ܥܣܩܐ ܝܕܥܬܐ ܚܝܠܐ ܟܠܝܐ ܓܘܬܬܐ ܒܣܪܗܒܬܐ ܐܝܡܢ ܟܐ ܕܪܐ ܓܘ ܫܘܠܡܐ. ܐܦ ܐܢ ܠܐ ܡܟܠܐ ܠܗ ܐܦ ܚܕ ܛܥܠܢܐ ܥܣܩܐ ܚܙܐ ܣܒܒ ܟܠܝܐ ܓܘܬܬܐ ܣܒܒ ܝܠܗ ܚܝܠܐ ܕܚܝܩܐ. ܡܘܕܝ ܒܐܡܪܐ؟ ܗܘ ܛܥܠ ܓܘܬܬܐ، ܪܦܐ ܠܘܟ ܓܘܬܬܐ، ܒܚܙܬ ܗܪ ܗܘܝܐ مستمر ܒܣܪܗܒܐ ܚܪܘܟܝ. ܐܢ ܥܒܕ ܠܘܟ متابعة ܡܥܝܪܢܘܬܐ ܠܕܐܝܐ ܣܒܒ ܡܘܕܝ ܝܠܗ؟ إنه حركة ܗܪ ܦܝܫܐ ܚܝܠܐ ܐܠܗ ܕܗܘ حركة، ܗܘ ܚܝܠܐ ܒܝܪܐ ܐܠܗ ܕܝܗ ܚܕ احتكاك ܒܝܢ ܐܪܥܐ ܕܗܝ طاقة ܕܩܡ ܪܦܝ ܠܗ، ܗܘ ܚܝܠܐ ܩܡ ܪܦܝ ܠܗ ܐܠܗ. ܝܠܗ ܚܝܠܐ ܓܙܡܐ ܓܘܫܡܐ ܕܦܝܫܐ ܡܢ ܣܚܒܐ ܦܫܝܛܘܬܐ ܒܪܫ ܚܕܕܐ. ܒܪܫ ܚܕܕܐ. ܒܐܡܪܐ ܝܠܗ ܐܝ قوة تمنع أجسام متلاصقة من انزلاق بسهولة بعضها مع بعض. ܐܝ ܐܡܪܝ ܠܗ ܚܝܩܐ، ܚܝܩܐ. ܥܪܒܢܐ ܛܪܝܐ ܝܠܗ ܓܘ ܫܘܩܐ، ܒܙܒܢܐ ܡܢܕܝܢ̈ܐ ܣܢܝܩܬܐ ܝܠܗ ܚܕ دافع ܠܗ، ܝܗܒܠܗ ܚܕ طاقة ܩܕ حركة، ܩܕ ܫܢܝܐ ܫܘܦܐ ܕܝܗ. ܐܝܬܠܢ ܠܐܟܐ ܫܚܠܦܬܐ ܕܙܘܥܐ، ܣܢܩ ܚܝܠܐ ܫܘܪܝܐ ܒܙܘܥܐ، ܫܘܪܝܐ ܒܙܘܥܐ ܝܠܗ ܫܘܚܠܦܐ ܓܘ ܡܢ ܐܝܟܢܝܘܬܐ ܕܙܘܥܐ ܠܐܝܟܢܝܘܬܐ ܕܙܘܥܐ. ܡܢ ܐܝܟܢܝܘܬܐ ܕܠܐ ܙܘܥܐ ܠܐܝܟܢܝܘܬܐ ܕܙܘܥܐ. ܫܘܚܠܦܐ ܕܙܘܥܐ ܡܘܕܝ ܝܠܗ؟ ܐܡܪܐ ܥܕܢܐ ܕܗܘܐ ܫܘܪܝܐ ܕܙܘܥܐ، بداية حركة، بداية حركة ܡܘܕܝ ܣܢܝܩܐ؟ ܚܕ ܚܝܠܐ، ܚܕ طاقة، ܚܕ قوة ܩܕ ܒܕܬ ܙܘܥܐ، ܩܕ ܫܚܠܦ ܠܗ ܡܢ ܠܐ ܙܘܥܝܐ ܠܐܝܟܢܝܘܬܐ ܙܘܥܝܐ. ܡܘܚ ܣܢܝܩܐ ܝܠܗ ܚܝܠܐ، ܫܚܠܦܬܐ ܕܙܘܥܐ، ܟܕ ܙܝܕܐ ܒܣܘܪܗܒܐ ܐܘ ܢܝܚܘܬܐ ܐܘ ܥܛܦܐ ܕܝܡܝܢܐ ܐܘ ܣܡܠܐ ܐܘ ܟܠܝܐ ܟܠܗ ܝܠܗ ܫܘܚܠܦܐ ܓܘ ܙܘܥܐ، ܣܢܩ ܟܠܗ ܡܢܝܗܝ ܚܝܠܐ. ܐܢ ܦܝܫܠܗ ܓܘ ܕܝ ܙܘܥܐ، ܐܢ ܝܙܠ ܗܕܝ، ܠܘ ܚܝܠܢܐ، ܠܘ ܝܙܠ ܝܡܝܢܐ، ܠܘ ܣܡܠܐ، ܟܠܗ ܣܢܝܩܐ، ܠܘ ܒܝܬ ܟܠܬ، ܣܢܝܩܐ ܟܠܗ ܡܢܝܗܝ ܠܕܡܘܕܝ؟ ܠܚܝܠܐ. ܗܕܝܐ ܡܨܐ ܛܪܬ ܕܪܟܬܘܟ، ܝܥܢܝ ܕܪܐ ܐܢܐ ܒܣܓܠ ܕܝܘܟ، ܐܢ ܗܘܐ شارع عدل، بدون ܡܬܬ ܠܗ ܐܩܠܘܟ، ܛܪܬ ܕܝܫܬ ܠܗ ܐܩܠܘܟ. ܒܣ ܐܢ ܒܥܝܬ ܡܙܝܕܬ ܠܗ ܣܘܪܗܒܐ ܕܝܘܟ، ܦܪܬܠܬ ܠܗ ܐܩܠܘܟ ܘܕܪܬ ܚܝܠܐ ܐܠܗ، ܚܙܬ ܫܘܚܠܦ ܠܗ ܙܘܥܐ ܕܝܗ ܘܚܫ ܠܗ ܕܪܟܬܐ ܡܫ ܚܝܠܢܐ. ܐܢ ܛܪܐ ܠܘܟ بالسريع ܡܢܗ ܕܝܬ ܗܘܐ ܗܕܝ، ܝܐܡܪܝ ܠܗ ܣܪܗܒܬܐ. ܝܠܗ ܟܠ ܫܘܚܠܦܐ ܓܘ ܐܝܟܢܝܘܬܐ ܕܣܘܪܗܒܐ، ܓܘܫܡܐ ܡܬܚܐ ܕܚܕܝܘܬܐ ܕܙܒܢܐ، ܣܢܩܬ ܐܡܝܢܐܝܬ ܠܚܝܠܐ ܕܥܒܕܬܐ ܣܘܪܗܒܐ. ܣܘܪܗܒܐ ܡܘܕܝ ܝܠܗ؟ ܝܠܗ ܟܠ ܫܘܚܠܦܐ ܓܘ ܐܝܟܢܝܘܬܐ ܕܣܘܪܗܒܐ، ܕܓܘܫܡܐ ܡܬܚܐ ܚܕܝܘܬܐ ܕܙܒܢܐ، ܣܢܩܬ ܐܡܝܢܐܝܬ ܚܝܠܐ ܒܥܒܕܬܐ ܕܣܘܪܗܒܐ. ܐܡܪܐ ܟܠ ܥܕܢܐ ܣܢܝܩܬ ܚܕ ܚܝܠܐ ܩܕ ܥܒܕܬ ܣܪܗܒܬܐ، تسارع، ܣܘܪܗܒܐ، ܣܪܗܒܬܐ، ܝܥܢܝ ܥܒܕ ܠܘܟ حركة ܒܙܘܕܐ، بالسريع ܦܝܫܠܘܟ. ܡܘܕܝ ܣܢܝܩܐ؟ معدل سرعة ܕܝܘܟ، ܥܕܢܐ ܕܚܕ وحدة ܕܚܕ ܥܕܢܐ، ܚܕܝܘܬܐ ܕܚܕ ܙܒܢܐ، ܘܣܢܩܬ ܐܡܝܢܐܝܬ ܗܘܬ ܠܕܗܘ ܚܝܠܐ ܩܕ ܒܪܝܐ ܣܪܗܒܬܐ. ܦܬܐ 269. ܟܦܫܬܐ ܕܚܝܠܐ. ܐܟܐ ܡܘܕܝ ܒܪܝܐ؟ ܐܢ ܬܪܝ ܐܠܘܦ̈ܐ ܕܒܝܩܐ ܚܕ ܓܕܐ، ܚܕ ܡܘܒܢܐ ܚܕ ܕܗܘ ܨܘܒܐ ܒܓܪܫܐ ܘܐܚܪܢܐ ܒܐܚܪܢܐ ܨܘܒܐ. ܐܟܐ ܠܝܬ ܣܘܪܗܒܐ، ܬܡܐ ܬܘ ܬܪܬܢܝܗܝ ܚܝܠܝܗܝ ܫܘܝܐ ܝܠܗ، ܠܐ ܝܠܗ ܫܘܦܐ ܕܝܗ ܠܐ ܝܠܗ ܒܕܘܠܐ، ܠܐ ܒܪܝܐ تغير حركة، ܐܡܪܝ ܠܗ ܠܙܓܐ ܠܐܟܐ ܡܘܕܝ، ܠܐ ܝܠܗ ܓܕܫܐ ܡܘܕܝ؟ ܚܝܠܐ. ܫܚܠܦܬܐ ܕܕܘܟܬܐ ܠܘ ܟܦܫܬܐ ܕܚܝܠܐ. ܠܐܟܐ. ܟܠܗ ܐܢܐ ܓܠܘܒ̈ܐ ܙܥܦܐ ܝܢܐ، ܐܝܐ piano، ܚܕ ܨܘܒܐ، ܟܠܗ ܚܝܠܐ ܟܦܫܝ ܠܐܘܚܕܕܐ، ܩܐ ܚܝܠܐ ܒܘܫ ܓܘܪܐ، ܙܥܦܝ ܠܗ piano ܠܩܕܡܐ. ܠܐܟܐ ܡܘܕܝ ܒܪܝܐ؟ ܟܦܫܬܐ ܕܚܝܠܐ. ܐܬܝ ܘܚܘܪܚܢ ܒܝܬ ܙܥܦܬ ܚܕ ܨܢܕܘܩܐ، ܗܘ ܡܘܒܠܐ، ܘܐܬܝ ܡܘܒܠܐ ܐܚܪܢܐ، ܠܐ ܚܪܟ ܗܘ ܨܢܕܘܩܐ ܐܠܐ ܬܪܘܬܢܘܟܘܢ ܥܕܪܘܬܘܢ ܚܕ ܨܘܒܐ، ܙܥܦܘܬܘܢ ܠܗ، ܦܐܫ ܚܝܠܐ، ܟܦܫܬܐ ܕܚܝܠܐ، ܙܥܦ ܗܘ ܨܢܕܘܩܐ. ܡܘܫܚܐ ܕܚܝܠܐ، ܐܡܝܪܢ ܚܝܠܐ، ܚܝܠܐ، ܚܝܠܐ. ܒܬ ܡܘܕܝ ܐܬܐ ܟܝܠܐ ܗܘ ܚܝܠܐ؟ ܐܝܬܠܢ ܡܣܥܬܐ ܙܡܝܬ ܕܝܐ ܡܚܕܝܐ، ܝܗܘܐ spring، ܣܦܪܝܢܓܝܐ، ܝܕܥܬ ܥܒܕܢܘܬܐ ܬܪܝ ܚܝܠܐ ܓܘ ܪܕܝܬܐ ܛܐܠܬܐ. ܡܚܘܝ ܪܩܡܐ ܕܡܣܥܬܐ ܣܢܒܪܓܝܐ، ܝܥܢܝ spring. ܚܠܨܬܐ ܕܚܝܠܐ ܡܚܕܝܘܬܐ ܕܡܘܫܚܐ ܢܝܘܬܢ. ܡܘܕܝ ܚܝܠܐ ܡܘܫܚܐ ܐܝܬܠܢ؟ ܐܝܬܠܢ ܢܝܘܬܢ. ܩܪܝ ܠܗ ܚܝܠܐ، ܒܬ ܡܘܩܪܝ ܩܪܝܐ ܢܝܘܬܢ. ܢܝܘܬܢ ܡܘܕܝ ܐܬܘܬܐ ܐܝܬܠܢ؟ ܐܬܘܬܐ N. ܐܬܝ ܟܬܒܐ ܒܬ N. ܚܙܝܬܘܢ ܝܠܗ ܚܕܝܘܬܐ ܕܡܘܫܚܐ ܕܚܝܠܐ ܓܘ ܛܟܣܐ ܬܒܝܠܝܐ ܠܚܕܘܝܬܐ، ܝܥܢܝ عالمياً. ܠܚܕܘܝܬܐ ܛܦܨܢܐ ܒܐܬܘܬܐ ܢܘܢ. ܡܘܕܝ ܝܠܗ ܡܝܕܥܬܐ ܢܝܘܬܢ؟ ܝܠܗ ܚܕܝܘܬܐ ܕܡܘܫܚܐ ܕܚܝܠܐ ܓܘ ܛܟܣܐ ܬܒܝܠܝܐ ܠܚܕܘܝܬܐ، ܬܒܝܠܝܐ ܠܚܕܘܝܬܐ، ܛܦܨܢ ܐܬܘܬܐ N. ܦܐܫ ܡܘܦܠܚܬܐ ܡܣܥܬܐ ܙܢܒܪܓܝܐ، ܙܢܒܪܓܝܐ، ܡܘܫܚܐ ܕܝܘܩܪܐ. ܐܢܐ ܒܬ ܡܘܕܝ ܝܬܝ ܡܘܦܠܚܐ ܒܘܫ ܪܒܐ؟ ܝܘܩܪܐ، ܡܢܕܝ ܝܩܘܪܐ. ܟܡܐ ܡܬܪ̈ܐ ܝܠܗ، ܟܡܐ ܝܠܗ ܟܝܠܘܓܪܡ ܝܠܗ، ܓܪܡ ܝܠܗ، ܗܕܟܐ. ܝܘܩܪܐ ܡܘܕܝ ܝܠܗ؟ ܝܠܗ ܓܘܫܡܐ ܥܠ ܐܪܥܐ، ܝܠܗ ܡܘܫܚܐ ܚܝܠܐ ܢܬܦܬܐ ܒܝܗ ܥܠ ܐܪܥܐ. ܚܝܠܐ ܡܣܟܬܘܢܐ، ܚܝܠܐ ܢܬܦܬܐ ܠܐܪܥܐ، ܠܐܪܥܐ. ܐܝܡܐ ܐܡܪܚ ܠܗ ܝܘܩܪܐ. ܐܝܬܠܢ ܓܕܝܡܐ، ܟܠ ܡܢܕܝ ܕܫܪܚ ܠܢ ܡܢ ܓܘ ܓܕܝܡܐ ܘܣܢܝܬܐ ܝܠܗ ܛܠܘܟܘܢ ܡܨܝܬܘܢ ܚܠܘܬܘܢ ܠܗ ܓܘ ܚܕ ܘܪܩܐ. ܐܟܐ ܬܢܝܬܐ ܕܦܣܘܩܐ ܝܗܘܐ. ܐܝܬܠܢ ܫܘܐܠ̈ܐ ܦܘܢܝܐ ܗܓܒܘܬܐ ܡܢ ܚܫܚܬܐ. ܐܝܬܠܢ ܟܘܒܝܐ ܠܚܝ ܘܓܗܝ ܐܬܘܬܐ ܐܠܦ ܒܝܬ ܓܡܠ ܕܠܬ ܕܐܟܝ ܕܪܚ ܐܝ ܡܢܝܗܝ. ܐܬܝ ܬܪܝ ܓܘ ܣܦܝܩܘܬܐ.